መርሐባ ብኩም ወከፎ ህሌኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ፣ ለእግል ዮም ዱሉይ ለህለ አክባር እግል ልትቀደም ቱ። ከሰልፍ ክሉ አርእስ አክባር። ኩልየት ሐርስ ሐመልማሎ ደረሳሀ እብ ዲግሪ ወዲፕሎማ ደሐረው። እት አቅሊም ጋሽ ባርካ ዐቦት እተይ ሐርስ ፍገሪት ሰኔት ትረከበት ምና። ዲብ ምዴርየት ሀበሮ ሰወሲት ተሀየበ። ምን አክባር ካርጅ ህዬ፣ ርኢስ ዶናልድ ትራምፕ ዲብ 150 ደውለት ወሱክ ጀማርክ ክምሰል ቀረረ ተአመረ። ሩስያ ወዩክሬን መባደለት ጀናይዝ ዐሳክረን ወደያ። ዲብ ዕራቅ ዲብ ከርስ ዐዳገ በህለት ሞል እብለ ጀሬት ብቆት ነድ ብዝሓም አንፋር ክምሰል ሞተው ተሐበረ። ሓይሳም መተቅብለትነ አክባር እብ ርሒብ እግል ንቀድም እግልኩም ቱ፣ ሰልፍ ላኪን ምህም ሐብሬ ብነ። ወሳይል እዕላም ዐድነ፣ ቀደይ እዲነ፣ ናይ አቅሊም ክምሰልሁመ ናይ ከርስ ወጠን ለረከዘት መቃበለት ምስል ርኢስ ሓይስ ኢሳያስ አፈወርቂ፣ ምን ሰንበት ንኢሽ 19 ጁላይ እግል ሊደያ ክምሰልቱ ነሐብር። ውዛረት እዕላም። ኩልየት ሐርስ ሐመልማሎ ዮም 17 ጁላይ እት ለወዴታ፣ 18ይት ዐዳት መድሐራት ምን 2 እስክ 6 ሰነት ለአድረሰቶም 200 ደረሳሀ እብ ዲግሪ ወዲፕሎማ አድሐረት። ተፋሲሉ ምን መንሱር ዑስማን። ኩልየት ሐርስ ሐመልማሎ እብ ሰቡዕ መጃል ለአድረሰቶም፣ 52.5 ምእታይት አዋልድ አንሳት ለብእቶም፣ 200 ደረሳይ ዮም 17 ጁላይ እብ ዲግሪ ወዲፕሎማ ደሐረው። ለ18ይት ኢነታ እት ለገብአት ዓደት ለደሐረው፣ እብ አዝረአት ሐይዋናት፣ ዓፍየት ዘርእ፣ ሐምለ ወፍሬታት፣ ሕክምና ሐይዋናት፣ ርዝቅ አርድ ወድዋር፣ ሙነት ወቴክኖሎጂ ሙነት ድሩሶም ለአትመመው እት ገብኦ፣ 160 እብ ዲግሪ፣ 40 ህዬ እብ ዲፕሎም ቶም ለደሐረው። ዐሚድላ ኩልየት ፕሮፌሰር ወልደአምላክ አርአያ፣ ለደሐረው ዲብ ኩልየት ለረክበዉ አምር ወተጅርበት፣ ዲብ ደማነት ነብራ ወተጠውር እቅትሳድ ወጠን ዶሮም እግል ሊደው ክም ልትሰአ ምኖም ሐቆ ለሸርሐ፣ ደረሳ ዲብላ ልትወዘዖ ዲበ አካን ሽቅል እብ ተእሂል ወክድመት እግል ልጠውሩ፣ እትሊ መጃል እሊ ህዬ መዓወነት ናይ ኩሎም ጀሃት እግል ትትወቀል አትፋቀዳ። ናይ ሕሽመት ዐዙመት ለገብአት እግሉ ወዚር አርድ፣ ማይ ወድዋር አሰይድ ተስፋይ ገብረስላሴ እብ ተረቱ፣ ምን ስኢን ነብራ እግል ተአባሬ ለኢቀድረት ደውለት፣ እትላ ናይ መጃጋር እድንያ እግል ትትዓወት ሰበት ኢልትቀደር፣ መጋብሀት ድድ መደንጋር ወሰፍራ፣ እብ ብዝሔ ወጅንስ ካፍየት ወብቅዔ ለባ ነብራ እግል መዋጥኒን እንደ ተአከደት ክም ለአስተብዴ ሐቆ ለሐበራ፣ መድሕረት እብላ ደርሰዉ መጃል ዶሮም ክም ለአገዱ ለቡ ደማነት ሸርሐ። ወኪል ለደሐረው እብ ጀሀቱ፣ እብ ለሃ ለአድረሰዮም ሸዐብ ወሕኩመት እብ ሽቅል ስቡል እግል ልክዶሙ ዱሉያም ክም ህለው አከደ። ዲብ ደንጎባ እግል ፈዳብያም ደረሳ መዳልየት ተህየበት። ኩልየት ሐርስ ሐመልማሎ፣ ዲብ 18ይት ዓደት መድሐራታ፣ 6791 ደረሳይ እብ ለትፈናታ መጃላት ሐርስ ክም አድሐረት ወሳይቀ ለሐብር። እት አቅሊም ጋሽ ባርካ ጅንስ ወብዝሔ እተይ ሐርስ እግል ልዕቤ እለ ገብአ ጅህድ ፍገሪት ሰኔት ረከበት ምኑ። ተፋሲሉ እብ ሳልሕ እድሪስ ገማ። አቅሊም ጋሽ ባርካ ለልትሐረስ አራዲ እንዴ ትወሰዐ፣ ጅንስ ወብዝሔ ፈርያት ሐርስ እግል ልዕቤ ለትነሰአት ምስዳራት ፍገሪት ሰኔት ከም ትረከበት ምኑ፣ ሙዲር ዓም ቅስም ሐርስ ወአራዲ አሰይድ አቡበከር ዑስማን ሐበራ። አሰይድ አቡበከር እግል ኤሬና እተ ሀበየ ሐብሬ፣ እብ አግቡይ ከረም ወመስኖ እግል ልትዐመር ለቀድር ዝያድ 500,000 ሄክታር ከም ህላ፣ እብ ለገአ ሐረስቶት ለሻረካ ጅህድ ህዬ፣ መትወሰዕ ሐርስ ከረም ምን 60,000 ሄክታር ዲብ 287,000 ሄክታር፣ መትወሰዕ ሐርስ መስኖ ህዬ ምን 1116 ሄክታር ዲብ ዝያድ 13,000 ሄክታር ከም ዐባ ሸርሐ። መታታታይ አዝረአት ዜድ ወቅርጡጥ ዲብ ሐርስ ከረም፣ ጠማጥም ጥዑም፣ ካሳቫ፣ ጣፍ ወሽርናይ ህዬ ዲብ ዐማር መስኖ ፍገሪት ሰኔት ሰበት ረክበት ምኑ፣ እግል አውስዖቱ ልትከደም ክም ህላ ለሐበረ አሰይድ አቡበከር፣ አግቡይ መሕረስ አትሓያስ እንዴ ገብአ ዲቡ፣ ለልትሐረስ አራዲ እግል ልትወሰዕ እብ ለገብአ ጅህድ፣ ትራክተራት ብሕተ ወናይ ሕኩመት ፍገሪት ዐባይ ከም ሀበያ አፍሀማ። ዐማር መሸፈል ወዒን ማይ፣ ከምሰልሁመ ዓፍየት ሐይዋናት፣ ክፋል ናይላ እብ ደረጀት አቅሊም ገብእ ለህላ መጃል ሐርስ፣ እብ ጅንስ እግል አትሓያስ ለገብእ በርናምጅ ሰበት ቱ፣ እብ ሕስር ልትከደም ዲቡ ክም ህለ ለሐበረ አሰይድ አቡበከር፣ 178 እግል እንሱስ ከደማት ለልሀይብ በርሀያታት፣ ወ29 ምግባይ ከዛን እንዴ ትበና፣ ቀረቦት ማይ ሲቶ እግል እንሱስ ወዐማር መስኖ ዶር ምህም ለገድያ ክም ህለያ አፍሀማ። አሰይድ አቡበከር ዲብ ደንጎባ ዲብ ከረም ዮም ዓመት ሐድ 290,000 ሄክታር እግል ልትሐረስ በርናምጅ ጽቡጥ ሰበት ህላ፣ ሐረሶት ምስል ሒን እብ መትባዳር እብለ ለህሌት እሎም እግል ልሽቀው እት ለትፋቅድ፣ እተይ ለልዐቤ እቡ አብሳር ወአግቡይ እግል ልትከደም ዲቡ ትፋና። ውዛረት ሐርስ ደማነት ለባ ሙነት ቀዚት እግል ኩሉ ዲብ ኩሉ ለልብል ስትራቴጂ እግል ልስበቅ ወመናበረት ሙዋጥኒን እግል ትስኔ እብ ለትወድዩ ለህሌት ጅህድ ዲብ ምዴርየት ሀበሮ ወራታት ተዋብ ደወሪህ እግል ልትወሰዕ እት ዮም 19 ጁላይ ሰወሲት ተሀየበ። እብ አሳስለ በርናምጅ ዲብ ሰማን እዳረት ዳሕየት 86 ምእታይት አንሳት ለብእቶም 571 መዋጥን 7625 ሰወሲት ክምሰል ተሀየበ መስኡል ሐርስ ለምዴርየት አሰይድ ዐንደብርሃን ሰለሙን አፍሀመ። ደወርህ አፍያት ጠቢዕያታይ ከሀላት ሕማማት ምንመ በን፣ ቤጭ ዲብ አፍረዮት ለሔሰት ፍገሪት ክምሰል ተህሌ እግለን ሸርሐ። ቀደም እለ ለትወዘዐ ሰወሲት ዲብ መንበሮ መዋጥኒን ዶር ክምሰል አግደያ እንዴ ሐበረ ህዬ፣ እለን አዜ ለትወዘዐ መራዐየት ወጂበት ገብአት እለን ምን ገብእ፣ ምን ለኡስረት ለለሐልፍ እተይ እግል ለሀባ ሰባት ቃድረ፣ መትናፈዐት መራዐየት ወጂበት እግል ሊደው እግለን መክረ። እት አቅሊም ዐንሰበ መሻረከት ደረሰ እግል ገማል ለተህይቦ በርናምጅ እግል ብዲፍዕ እግል ለርኡ ለከድሞ ህለው። ተፋሲል ናይ እሊ ከበር እሊ ምን ሳልሕ ሙሳ ወድ ሐቢብ። እት አቅሊም ዐንሰበ ዲብ 38 ንቅጠት ፍሩራም ለህለው ዝያድ 6000 ሙሻረከት ደረሰ እግል ገማል ከረም ለተህየበዮም በርናምጅ ሽቅል እግል ለአትምሞ ከድሞ ክም ህለው ተሐበረ። እሎም ምን 25 መዳርስ ካልአይት ደረጀት ለመጽአው ደረሰ፣ እብ መመቅርሓይ አቅሊም ወምዴርየት፣ ከምሰልሁመ እብ ሰብ ምህነት መራዐየት እንደ ገብአት እግሎም ሽቅየት ወአስነዮት አክረት ወአሸረዓት፣ ከሌብ መዳርስ ለልትበነ እቡ እበን አጅሀዞት፣ ሕፈር ሸትል አዳለዮት፣ ከምሰልሁመ ዓኢላት ግድዓት እግል ልስደው ፍሩራም ለህለው ቶም። ዲብ ፈርዕ ተዕሊም አቅሊም ዐንሰበ ናይ ዶሉ መመቅርሓይ በርናምጅ ፊራሮ ደረሰ እግል ገማል፣ መምህር መለስ ቃለታት ለሀበየ ሐብሬ፣ ዮም ዓመት እግል 27ይት ኢነተ ትገብእ ለህሌት ፊራሮ ደረሰ፣ እብ መዓወነት እዳረት አቅሊም፣ ውዛረት ተዕሊም፣ በዐል ሰልጠት ዕጨይ ወሐይዋናት ከደን፣ ውዛረት ሐርስ ወብዕዳም ሙሽተርከት ትገብእ ክም ህሌት እንደ ሐበራ፣ ለሸቅል ምን ዮም 7 ጁላይ እንደ አንበታ ዲብ ኩሉ አቅሊም ሰኒ ልሰርገል ክም ሀላ አከዳ። በርናምጅ ሸትል እግል ልትዐወት ዮም ዓመት ዝያድ 450,000 ሸትል ዲብ መራክዝ ሸትል ዐድ ተከሌዛን፣ መሓዝ ዐንሰበ፣ ሐመልማሎ፣ ሐልሐል ወገለብ ዱሉይ ክም ሀላ እንደ ሐበረ ህዬ፣ ዝያድ 30 ምእተይት ባጽሕ ለሀላ ብዝሐ ዐቦት አሽትል እግል ልትወቀል ልትከደም ክም ሀላ አብርሃ። መሻርከት ዲብለ ቀደመው ረአይ፣ እተ ትወዘዐው ዲበ አካን ሽቅል እብ ንየት ውቅል ወመትሰባል ከድሞ ክም ሀለው ሸርሐው። መክተብ መሕበር ወጠን ሸባብ ወደረሰ ኤረትርያ አቅሊም ቅብለት በሐር ቀያሕ፣ መትነዛም ሸባብ ዲብ እዳራት ዳሕያት እግል ልተረድ ለአመመ ተእሂል፣ ዲብ ምዴርየት አፍዐበት ናቅፋ አዶብሐ ወቅሮረ ለከድሞ ወካይል ሸባብ ነዘመ። ለምን ዮም 12 እስክ ዮም 14 ጁላይ ዲብ አፍዐበት ለተሀበያ ተእሂል፣ መትነዛም ወሐዞቱ አትአማር ምስል ወራታት መሕበር፣ እዳረት ወመምርሒ በርናምጅ ሽቅል ወገበይ አቅረቦት ተቅሪር ክምሰልሁመ አርእስ ብዕድ ለከምከመ ዐለ። መስኡል ተንዚም ሲያሰት መሕበር ወጠን ሸባብ ወደረሰ ኤረትርያ አቅሊም ቅብለት በሐር ቀያሕ ሻብ ሱሌማን ዩሱፍ፣ ለበርናምጅ አተላላይ ናይለ እተ ሐልፈት ሰነት ዲብ ባጽዕ ወናቅፋ ለተህየበ ተእሂል ክምሰልቱ ሐቆለ ሐበረ፣ መትነዛም ሸባብ አሳስ ሙጅተማዕ እግል ልጽበጥ ወዶሮም እግል ለዐቡ ሴድያይ ክምሰልቱ አፍሀመ። እዳረት ዳሕየት አሳስ ኩሉ ተናዚም ክምሰልተን ለሐበረ ካትብ ጀብሀት ሸዕብየት እግል ዲሞቅራጥየት ወዐዳለት ዲብ ምዴርየት አፍዐበት አሰይድ ሳልሕ ጃብር፣ መትነዛም መሕበር ወጠን ሸባብ ወደረሰ ኤረትርያ እግል ልተረድ ጀብሀት ሸዕብየት እግል ዲሞቅራጥየት ወዐዳለት ለተትሐዜ ሰዳይት ክምሰል ወደ አከደ። ሙዲር ምዴርየት አፍዐበት አሰይድ አሕመድ መሐመድ ኑር ረጀብ እተ አስመዐ ከሊመት፣ ወራታት መሕበር ወጠን ሸባብ ወደረሰ ኤረትርያ እስክ እዳራት ዳሕያት እግል ልብጻሕ ምህም ዶር ክምሰል ቡ እንደ ሐበረ፣ እግለ ሔሰት ፍገሪት ምስል ሙደራእ እብ መትዓዋን እግል ልትከደም አትፋቀደ። እምበል እሊ፣ ሙዲር ዓም ቅስም ክዳማት እጅትማዕየት አቅሊም ቅብለት በሐር ቀያሕ አሰይድ ረዘነ ፍስሐ፣ መስኡልየት ሸባብ እተ መርሐለት እበ ለልብል ርእስ ለዳለ ሰምናር እት ዮም 16 ጁላይ፣ መትነዛም ሸባብ ንኡሽ አፍረዐት እዳረት አቅሊም ወእዳረት መዲነት ባጽዕ ወደ። ዲብ ምዴርየት ማይ ምኔ ደሐን እም ወጅና እግል ልትደመን ለረከዘ ትፋዝዖት ዓፍየት ለትትሐመድ ፍገሪት ክምሰል ረከበት ምኑ ተሐበረ። ለምን ወርሕ አብሪል እንደ አንበተ ዲብ 17 እዳረት ዳሕየት ለገብአ ትፋዝዖት፣ እግዳ ዲብ አጀኒት ወእማት እግል ልጅረ ለቀድር መሻክል ዓፍየት እግል ልትነወክ ለአመመ ክም ዐላ መስኡል ዓፍየት ለምዴርየት ነርስ አስመሮም አስገዶም ሐበረ። ሐቆለ ትፋዝዖት ብዝሕላ መታብዐት ዕምስና ለወድያ እማት እብ 80 ምእታይት ዲብ ለዐቤ፣ መትመዳት ፍድየት አጀኒት ዲብ 90 ምእታይት ክምሰል ወቀለ እንደ ሐበረ፣ ዐመሲ ሓለት ዓፍየተን ወዓፍየት አጀኒተን እብ ገበይ ንዝም እግል ልታብዓ ትፋቀደ። ዲብ ብሩር ለዳላ መትጸበር ዐመሲ ዲብ ዓፍየት እማት ወዐሉቅ ለቡ ዶር ቀሊል ሰበት ኢኮን፣ እብ ገበይ ወጂበት ዲብ ክዳማት እግል ልውዓል ነርስ አስመሮም እብ ተውሳክ ተሐሰበ። እምበል እሊ፣ ዲብላ ምዴርየት ዘህረት ለለዐዱ ሕማማት እብ ፍንቱይ ህዬ መላርየት እግል ትትከረዕ፣ እግል ልትነሰእ ለወጅቡ ምስዳራት ለከስስ እግል ሸዐብ መሓደራት ክምሰል ተሀየበ ለበጽሐተነ ሐብሬ አፍሀመት። ዲብ ምዴርየት ከረን ለሀላ መርከዝ ተእሂል ሙሲቀት ሜራስ እብ አላት ሙሲቀት ወኳየር ለአድረሰዮም 42 ደረሳይ እት ዮም 15 ጁላይ አድሐረው። ዲብለ ዐዳት መድሐራት መስኡለት መርከዝ ሻበት ሰሊና ሐጎስ፣ ለመርከዝ እብ ወክድ ወክድ ብዝሓም ሰብ ምህነት ለአፈሬ ክም ሀላ ሐቆለ ሸርሐት፣ ዶሩ ዲብ ዐወት ሙሲቀት ዐድና እብ ቀላል ለልትርኤ ሰበት ኢኮን፣ ለቡ መሕገዝ አላት እግል ልታመም ሕስር እግል ልትሀየቡ አትፋቀደት። እስታዝ ሙሲቀት አሰይድ ዐብዱረሕማን ሳልሕ እብ ጀህቱ፣ ውህበት ለቦም ሸባብ እንደ ተአመረው እብ ትሉሉይ ልትሀየብ ለሀለ ተእሂል ፍገሪቱ ለለትናየት ክምሰልቱ ወደሐ። መስኡል ፈርዕ መሕበር ወጠን ሸባብ ወደረሰ ኤረትርየ አሰይድ በረኸትአብ አዛዚ ህዬ፣ ለመርከዝ ዲብ ከረን ሌጠ እንዴ ኢልትሐደድ፣ ዲብ ሐጋት ወዕላ በርዕድ ሸባብ ለአደርስ ክም ሀለ እንዴ ሐበረ፣ ዲብለ ተርፈያ ምዴርያት እግል ልትወሰዕ በርናምጅ ክምሰል ሀለ አፍሀመ። ሓክም አቅሊም ዐንሰበ ሰፊር ዐብደለ ሙሰ እብ ጀህቱ፣ ሙሲቀት ዓዳት እግል ልትሐፈዝ ለልትወራረስ ዶር ምህም ሰበት ቡ፣ ሸባብ ምራዶም ወመውህበቶም እንዴ አተመረው፣ ወቅቶም እብ ዋጅብ እግል ልትነፍዖ ቡ እንዴ አትፋቀደ፣ እግል ድራሳት ለለአትሐዘ አላት እግል ልታመም እብ ደረጀት አቅሊም ለህሌት መዳሊት አከደ። ሐን ዕዛል መሕበር ወጠን ሸባብ ወደረሰ ኤረትርየ አቅሊም ዐንሰበ ለከድም መርከዝ ተእሂል ሙሲቀት ሜራስ፣ እሰነት 2008 ርቱብ ክዳማቱ አስተብደ። ነፈር ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት መአሰሰት ኤሪኪዩብ ገዲም ምናድል ተክለብርሃን ፍስሃዬ ሀይለስላሴ ዲብ 84 ሰነት ዕምሩ እብ ሕማም አስተሽሀደ። ዲብ ወርሕ ፌብርዋሪ ሰነት 1995 ዲብ ቅዋት ሸዐብ ተሕሪር ኤረትርያ ለተዐተቀ ምናድል ተክለብርሃን፣ ዲብ መደት ንዳል እግል ሕርየት ዲብ ውሕዳት ዴሽ ቅታል፣ መዋሰላት፣ ሐርስ፣ ስላሕ ክቡድ፣ ብናእ ወመድረሰት ፈንየት ሐቆ ሕርየት ህዬ፣ ዲብ ዐማር እቅትሳድ፣ ሸነኮት አምዋል፣ ክምሰልሁመ ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት መአሰሰት ኤሪኪዩብ እንዴ ትነዘመ፣ እብ ለትፈናተ ሰልጣት መስኡልየት እግል ሸዐቡ ወወጠኑ ለመሰባል ለከድመ ምሕርባይ ቱ። ሸሂድ ተክለብርሃን ፍስሃዬ በዐል ፈራዕ ወአብ ኦሮት ውላድ ቱ። ዐዳት ቀብሩ ህዬ፣ እት ዮም 14 ጁላይ ሰነት 2025 ሰር ምዕል ዲብ መቅበረት ምሕርበት አስመረ ተመ። ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት መአሰሰት ኤሪኩብ እብ እስትሽሃድ ገዲም ምናድል ተክለብርሃን ፍስሃዬ ሀይለስላሴ ለሰምዐዩ ሐዘን እት ሸሬሕ፣ እግል ዓኢለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ልብል። ሓይሳም መተቅብለትና አክባር ቀበት ዐድ ዲብ እሊ እንዴ አትማምና፣ አዜ ዲብ አክባር ካርጅ እግል ንትዐዴ ቱ። ርኢስ ዶናልድ ትራምፕ ዲብ 150 ደውለት ምን 10 እስክ 15 ምእታይት ለልትመደድ ወሱክ ጀማርክ ክምሰል ቀርር አትአመረ። ርኢስ ትራምፕ እግል ሰሓፊን እት ለሀበዩ ሸሬሕ፣ እግለ ሐዲስ ጀማርክ ለከስስ ጀዋባት ዲብ መደት ቅሩብ ዲብላ ድወል ክምሰል ነድእ ሕቡር ሀለ። ለበዝሐ ምነ ድወል ነኣይሽ ወምስል አሜሪካ ዐባይ ዕላቀት ተጃረት ለአለበን ክምሰልተን ለሐበረ ርኢስ ትራምፕ፣ ዲብ ክለን ኦሮት ጅንስ ጀማርክ ክምሰል ቀርር ሕቡር ሀለ። ርኢስ ትራምፕ ዲብ ሰልፍ ናይ ለሐልፈ ወርሕ አብሪል፣ ምን ለገብአት ደውለት እስክ አሜሪካ ለልአተ ፈርያት ምን 10 ምእታይት ለልአነብት ወሱክ ደራይብ ክምሰል ቀረራ ወፈዓልየቱ ዲብ 1 ኦገስት ክምሰል አትራየመዩ ልትአመር። ርኢስ ትራምፕ ቀደም እላ፣ ዲብ እትሓድ አውሮጳ ክምሰልሁመ ካናዳ፣ ግብለት ኮርያ፣ ጃፓን ወብራዚል ለልትረከበ ዲበን ዝያድ 20 ደውለት ምን 20 እስክ 50 ምእታይት ለበጽሕ ወሱክ ደራይብ ክምሰል ቀረረ ልትዘከር። ሩስያ ወዩክሬን ዮም 17 ጁላይ መባደለት ጀናይዝ ዲብ ሐርብ ለትቀተለው ዐሳክር ወደየ። እለ መባደለት ጀናይዝ ክፋል ናይለ ፍንጌ ክልኢተን ለደውለት እት ዮም 2 ጁን ሰነት 2025 ዲብ መዲነት እስጣንቡል ቱርክየ ለትበጽሐት እትፋቅ ክምሰልቱ ለትሐበር ዐለ። መስኡል ሐሽም ልኡክ ሩስያ ዲብ ህድግ ምስል ዩክሬን ቭላድሚር መዲኒስኪ እትለ ቀደመዩ ሸሬዕ፣ ሩስያ 1000 ግናዘት እግል ዩክሬን ክምሰል ሰለመቱ ወ19 ጅናዘት ዐሳክራ ክምሰል ሰለመት ሐበረ። ሩስያ ቀደም እላ 6000 ጅናዘት ዐሳክር ዩክሬን ክምሰል ሰለመት ተቃሪር ለሐብር። ሩስያ ወዩክሬን ዲብ ሰልፍ ወርሕ ጁን ዲብ መዲነት እስታንቡል ቱርክያ ዲብለ ወደየሁ ህድግ ካልኣይት ደውረት እብ ክቡድ ለትሓከረው ምን 25 ሰነት ወተሐት ለዐማሮም ኩሎም አሲሪን፣ ክምሰልሁመ ጀናይዝ ዲብ ሐርብ ለትቀተለው ዐሳክር እግል ልትባደለ ክምሰል አተፈቀያ ልትዘከር። ናይ አክር ከበር ዕራቅ። ዲብ ዕራቅ ዲብ ከርስ ዐዳገ በህለት ሞል ልብላ ጀሬት ብቆት ነድ ምን ልውሕዶ 70 ነፈር ክምሰል ሞተው ሰብ መዝ ደሐን ሸዐብላ ደውለት እንደ ሸርሐያ ወሳይል እዕላም ሐበረያ። ለዲብ በዐል ሐምስ ዶር ላቱ መብና ለጀሬት ብቆት 40 ነፈር ክምሰል ቀተለው፣ ዐስሮታት ከበሮም ባዲ ክም ሀላ ለሐበረው ሰብ መዝ ዐደድ ማይታም እግል ሊዚድ ክምሰል ቀድር ጌመመው ከለው። ውሕዳት መንገፎ ሸዐብ ለብቆት ጀሬት ዲቦም ዲብ ሕዝየት አንገፎት ከድመ ክም ህለያ ተአመረ። ሰበብ ለብቆት እግል ልትወዳሕ ብሑስ ገብእ ክም ሀላ ሰብ ሰልጠት ፖሊስ ዕራቅ ሕቡራም ሀለው። ሕኩመት ዕራቅ ሰለስ አምዕሎታት ሐዘን እውጅት ክምሰል ህሌትመ ልትአመር። ከገድም ሓይሳም ሙተቀብለትና አክባር ቀደም ተምም፣ አርእስ አክባር እብ ድግማን እግል ንቀድም እግልኩም ቱ። ኩልየት ሐርስ ሐመልማሎ ደረሳህ እብ ዲግሪ ወዲፕሎማ ደሐረው። እት አቅሊም ጋሽ ባርካ ዐቦት እተይ ሐርስ ፍገሪት ሰኔት ረከበት ምኑ። ዲብ ምዴርየት ሀበሮ ሰወሲት ትዋዘዐ። ምን አክባር ካርጅ፣ ርኢስ ዶናልድ ትራምፕ ዲብ 150 ደውለት ወሱክ ጀማርክ ክምሰል ቀርር አትአመረ። ሩስያ ወዩክሬን መባደለት ጀናይዝ ዐሳክረን ወደየ። ወዲብ አክር፣ ዲብ ዕራቅ ዲብ ከርስ ዐዳገ በህለት ሞል እብለ ጀሬት ብቆት ነድ ብዝሓም አንፋር ክምሰል ሞተው ተሐበረ ከላ። ሓይሳም ሙተቀብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ እሊ ታም ሀላ ወደሐን መዮ።